ສະບາຍດີຈ້າພີ່ນ້ອງຊຸມຍໍ ມື້ນີ້ຍາຍມີເດີຈ້າ ສາວຍໍເດີຈ້າ ກະຊິມາເຮັດເຂົ້າຕົ້ມໝູຈ້າພີ່ນ້ອງ. ເຂົ້າຕົ້ມໝູກະເປັນ ມີໄສ້ໝູເດີຈ້າ ເປັນໝູມັນໆເລີຍພີ່ນ້ອງ ແລ້ວແຕ່ເຮົາຊອບເນາະ. ແລ້ວກະນີ້ພີ່ນ້ອງ ຖົ່ວເຫຼືອງຈ້າພີ່ນ້ອງ ໃສ່ເກືອນິດໜ້ອຍຈ້າ. ເຮົາຈະມາຄຸກເຂົ້າໃສ່ເກືອກ່ອນພີ່ນ້ອງ ໃຫ້ເຂົ້າມີລົດຊາດເນາະ. ເຂົ້າໜຽວນີ້ກະໄດ້ມາຈາກຂອນແກ່ນເດີຈ້າພີ່ນ້ອງ ໃບຕອງກະຕັດກັນເອງຈ້າ ເພາະວ່າແຖວບ້ານປູກກ້ວຍຫຼາຍເນາະ. ອັນນີ້ເປັນເຂົ້າຕົ້ມ ຂ້ອຍກະເຫັນແຕ່ນ້ອຍແລ້ວຈ້າພີ່ນ້ອງ ບໍ່ຮູ້ວ່າເປັນອາຫານຂອງໄທ ອັນຍໍ ຫຼືວ່າຂອງອີສານ ຫຼືວ່າຂອງຫວຽດນາມເນາະ ໜ້າຈະໄດ້ວັດທະນະທຳມາຈາກທີ່ອື່ນນຳ ເຮົາກະບໍ່ແນ່ໃຈ. ອັນນີ້ຫໍ່ເສັດແລ້ວກະແບບນີ້ເລີຍຈ້າພີ່ນ້ອງ ເຮົາໃຫ້ເຫັນເຊິ່ງເນາະ ເຊິ່ງໜຶ່ງນີ້ມັດແບບນີ້ເລີຍພີ່ນ້ອງ ເປັນເຂົ້າຕົ້ມໝູເນາະ ກະຊິເອົາມາຕົ້ມໃສ່ນ້ຳແບບນີ້ເລີຍຈ້າພີ່ນ້ອງ. ນີ້ແບບນີ້ເລີຍຈ້າພີ່ນ້ອງ ຂຽວໆ ມັດຫໍ່ໃບຕອງແບບນີ້ເລີຍ ມັດຕອກພີ່ນ້ອງ. ເຮົາກະເອົາໃບຕອງປົກໄວ້ຂ້າງໜ້າອີກທີ ແລ້ວກະນີ້ພີ່ນ້ອງ ເຕົາຖ່ານນີ້ຄົນເຮັດເດີຈ້າພີ່ນ້ອງ ເປັນສາວຍໍລຸ້ນເດີ. ອ້າວ ຜ່ານເວລາໄປສັກ 30 ນາທີພີ່ນ້ອງ ມາເບິ່ງເດີຈ້າພີ່ນ້ອງ. ນີ້ຈາກສີຂຽວກະຈະເປັນສີຂຽວຈືດໆ ເພາະວ່າຕົ້ມໄປແລ້ວພີ່ນ້ອງ. ເມື່ອກີ້ນີ້ ເຮົາກະຊິມາເບິ່ງວ່າສຸກຫຼືຍັງພີ່ນ້ອງ ແລ້ວກະຖ້າມັນຍັງບໍ່ສຸກກະຕົ້ມໃໝ່ພີ່ນ້ອງ. ແບບນີ້ເລີຍຈ້າພີ່ນ້ອງ ປະເພນີວັດທະນະທຳທາງອາຫານເນາະ.